ပေကူတိုင်ပေကူမြို့ဥဒ္ဒမြို့တိချမ်းမြေးမြန်ကျောင်း၌အတွင်း၌ကျေးဇူးတော်ရှင်ကဗတ်သာသနာပြုအက္ခမဟာပဏိတမဟာစီဆရာတော်ဘုရားကြီး၏ဥပနိတယကိုခံယူပြီးတော့တတိပဌံအလုပ်ကျင့်ကြံကြိုးကိုအားထုတ်ခါနေကြကုန်သောရဟန္တာမဏိယောဂီသူတော်ဇင်တို့၏တိလကုန်သမာဓိကုန်ပညာကုန်တို့ကိုအာယုံပြု၍အနေအာယုံဆုံးလှုပ်ရှင် ဥလာတင်တော်တင်သောမိသားစုဥဒ္ဒမျိုးတိပေကူမျိုးမြေစွန်အလူရှင်ဥကြီးမောင်တော်တင်စိန်တို့ကိုရည်စူးပြီးတော့သမီးယောဂီမကေတီကျော်ပကိုးမျိုးချုပ်ဝဲရေကမုတ်ဒါနအလူရှင်ဥဖြူဝင်းသမုံမုတ်သမီးမလှိုင်းတန်တာမကေတီထွန်းမိသားစုဥဒ္ဒမျိုးတိတို့ကဆက်ကလှူဒန်းအပ်သည်စွမ်းအနုမောဒနာရေစဲချဓမ္မသဘင်တရားပွဲ၌ဟောကြားအပ်သော ကုသိုလ်တွယ်ဖက်ကောင်းကျိုးဆက်လို့အမည်ပေးထားတဲ့ဘုရားအလောင်းတော်ကြီးရဲ့သင်္ခဇတ်တော်လို့သင်္ခဇတ်တော်ကိုကုသိုလ်တွယ်ဖက်ကောင်းကျိုးဆက်လို့ဆိုပြီးတော့ဘုန်းကြီးတို့တရားကောင်းစင်လေးပေးထားပါတယ်အဲ့ဒီသင်္ခဇတ်တော်မဟောကြားသေးမိမနာကြားသေးမိမှာတရားပိုင်ရှင်ဖြစ်တော်မူတဲ့ဘုန်းတော်၆ပါးသခင်တပ္ပိညုဘုရားရှင်ကိုရောမြတ်ကို ရောတိသောလက်အုပ်ရှိမှုရှိခိုး၍ဓမ္မသဘင်စတင်ဖွင့်ကြရအောင်အလုံးပရိသဗောင်းတော်ကောင်းတို့ကလက်အုပ်ချပြီးတော့ဘုရားရှင်ကိုရောမြတ်ရဲ့ဂုဏ်လေးကိုအာယုံပြုနေပါဘုရင်ကဓမ္မဒနာပလင်ဌာနကနေပြီးတော့ဘုရားရှင်ကိုရောမြတ်အားခြေကျူးကိုရောပူဇော်အပ်တဲ့နမကာရဘုရားရှိခိုးဖြင့်ဘုရားရှိခိုးပူဇော်၍ဓမ္မသဘင်စတင်ဖွင့်ကြရအောင် ဥရေတိဓာနိလောကိညုစန္တိမာဓမ္မတိရေကိုပဗန္တိတိအိမေသံဓမ္မရံတိဓာတုစုဓာနိဓာနိဖယားတိဟူသောယရဏစံယုံကြောင့်တရပန်းကုန်တို့ဖြာဖြာစံစုံတင်၍စွမ်းကုန်ပွင့်ရမည်ယခုခါကာလသမယ၌ ဓမ္မတိတေကိုရွှေမြယောင်းနေလာယောင်းတွေတွေလာယောင်းတို့ထက်ဂရေကရမကအဝင်းကြည်ပွေအလင်းတိတလာဖြားဖြားပွားနိုင်သဖြင့်ကဘာတလဝမှာယရနာတရားဤဟူသောအကြောင်းဝါလဲရှိတော်မူပါ၏ထသောလောကင်ညို လူအကြောင်းတွေနာအကြောင်းတွေပြမအကြောင်းတွေနဲ့ကဘာအကြောင်းတွေရှင်းရှင်းသမျှမိမိယာယာအခက်မဲ့ထင်းမြဲခြင်းပဲတည်းများလက်တင်ထားတဲ့သူပိုင်ကြဝေပံတပ္ပညုတရှင်ညာတော်ဖြင့်ဧကံတိမြင်တော်မူပါ၏ထသောစန္ဒီမာတကဘာလုံးမာသာဆုံးထိန်ဆုံးဖြစ်၍စိတ်တလုံးမြတ်တော်ရာလို ခဏမပေါ်လာလည်းရင်တမျောကမန္တိလင်းယသည့်သံဝေပွင့်ပုံပင်ဘုရားရှင်ကိုရောမြတ်ကြီးသည်ဥရေတိအမိုက်ကိုပဲခွာရှောင်းအမောင်းကိုဖြတ်ခွင်း၍အလင်းတတကြီးကြီးနှင့်ဘောဥရင်တောင်းတဲ့စီမှာမြယောင်ကြီးတပိပိနှင့်တရရိပ်ပေါ်ထွန်းတော်မူခဲ့လေပြီစန္ဒီမာ လေးကြောင့်ကိုလဲရ၍လေးရကိုမြန်တော်မူတိတကူမြန်နန်းနှင့်လာဇံယရဏဖြစ်တော်မူပါ၏သောဘုရားရှင်ကိုရောမြတ်ကြီးဖျာတွင်အတွင်ဘူးအပြင်ဘူးအရှင်ဘူးကဘူးကကြသဖြင့်အဘုဒ္ဓရှိသူတွေကိုဘုဒ္ဓတွေချုပ်ငြိအောင်ယုတ်သိမ့်အင်းများစေနိုင်သည့်ဧဝမင်ဖြစ်တော်မူသောရှင်မြတ်ကြီးသည် ဓာတုစုရှေ့ရှိသောပါရမီသဘာအညိတဆောရွေမြတ်သောဘောဝါဒနာခိုင်ရသဖြင့်ဓမ္မရာအတိုင်းဖြောင်းမှသွားနေကြကုန်သောဤမေသံတုရှေ့ဘဝဇယိုင်းတို့ကြောင့်အေးမြတ်ကိုယ်တော်ကြိုက်၍နေကြကုန်သောထိုတို့များစွာတတဝအနန္တမန္တမြတို့ကို ဓမ္မရံတိဂုံတော်ညွန်၆ဆုံးဤဘုံတော်၆ခန်းတရားတော်ဤဟူသောမြယောင်ဤပန်းတို့ဖြင့်ဘာဝတိတိပါရမီဒိဋ္ဌံမချိုးခဲ့ကြသည့်အတိုင်း
Nevamyo namadami ma chandase maunshwe matanya au Yaungwe santajiji dalili baba wenjwe Chole no muleva kava maumedi Mya yaungji nyum budo shenho Atuja daye ma saunai di shwe paukai kuro miyaji paya Solai basa jawa la ananda nae Lozong khandeng tatawadwe Kuma-dandam-bhuvan-swede Kusin-yele-gimase Vee-dandam-yankha-deindu Syaungha-deindu-nyemase Seima-dandam-bhuvan-swede Se-se-ye-le-gi-ma-ze Se-ye-gong-kha-ne-ba-na Samya-na-i-ba-ze E-da-ga Bho-da-ho-ja-me-da-tha Vādhe-dhambhābhe Sajyāvala-anandānāye Lozong-khadde-nabhyamādhve Kumadandambhuvan-swede Kusenyele-gimāze Be-e-dan-dan-yankha-deino Syao-ngha-deino-nyeng-ba-ze Se-ma-dan-dan-bhu-van-swe-de Se-se-ye-le-gim-ba-ze Se-ye-gong-kha-ne-ba-na Samya-na-i-ma-ze E-da-ga Bho-da-ho-ja-me-da-tha Vare-dham-bha-ve Tabi-ti-ya-vu-vu-san-tu-ta-ga-ra-ga-vi-na-ta-tu Ma-de-bhu-an-tun-ta-ra-ya-tu-ki-ti-ga-yu-ga-bha-va Tavidiyalong-sauna-bhe-uva-yoga-andere-hudamya-pang-do-di Vyubhidhan-du-shang-lue-bhyau-bhyajabha-di-go Dogo-sa-doga-de-a-di-la-gao Yogo-sa-ka-na-yoga-di-la-gao Vinata-du-bhyau-bhyabha-di Andaraya-andere-pang-do-di Mahabhu-andu-bhyajabha-di-go-le Dukhi-dukhi-dau-go-se-na-bhya-jyam-ma-chyam-ta-wa-ta-jya-gong-ni-bhya-jwe Dika-yuga-ta-ya-ta-go-cho-lan-na-jya-gong-ni Vadu-va-wan-du-gao-swa-ma-tu-bhya-na-jya-ba-se-gong-ta-di เมตตาอดีตเมตตาปัฏฐานามะอยู่ปี้တော့ตะนี้นี้กินสวดอนุโมทนาจิตะฉะธรรมะตะเวนเตียเวก็บ่นี้โดสัตเตมี้တော့พ่นมาเลยเล่าคลีดิเอาฉะทาอีสีไทในแม้อิริยาปุพพเปลี่ยนเปียงไทมี้တော့ตะนี้บ่นี้โดโหมะเต็งขะสัตโตเด้บาสัตโตเด้เลยกุตุตวยเพกก้องจุสัตเตพะยาล้องดอจี้เย นี่တော့อนันตอะล้องเยอุปัตตะลวงเทยมะยีอะล้องเยอะล้องดอจีตုံมาส่งเนี่ยฌานลีป้อกุตุเตยาฤโกจุฌานปัวเมียอัธุฏเตเนียมา
ลงละวริยะตระเตยันแท้ๆตันๆဖြင့်กุตุก้าวหมู่ผู้ได้ปกโกเมียเบรอมะมะเซยะผู้โซเรเจ้าโกอะลองโนจีกะตัตติปะตวาดาตันตาระตระณะฐายะมโหลุปานิปันนะฐะภาวนาติละฐานะหิติเวตไณโนมหาวโน ตันตาระตระณัฏฐายาตันตระสักขังโหเวกันโตตันตระสักขังโหเวกันโตตวายอกผู้ยาจงาภาวนาติละฐานิหิภาวนาติละฐานะภาญาญวจโจตันสากริยาโตภิมโหลุปานิยิกขาปิสงไคลงเจปโยติมโหลีผ่องนี้เดโก ปันเนธาสอดติปุโลกเป็ดตุชินองจะบากุโลมหานวงาโรนิเมตันตระเวทะโลจีติอติวิเตยโนกันสาลันสะมะเมยะอองอลลอลอเมเจวอลาบาเวติโลภะคะวะมุนโจสุออลันทุผิดโตมุโตเบยาศีกุโรเมกะ วาสาวกรุณาเสด็จธรรมเมตตาอาภิเษกเหม่งจารอมูไลบาเวตะดีพระองค์ตรัสว่าในตันตระคยิเยปิญญีหาอลลลงโกเจลลลุพระญาณกรุณาเมกะตันตระตระณัฏฐายะตันตระสักขังโหมาเวกันโต ตวายอกผู้ยันจ้องกาภาวนาติละฐานิหิภาวนาติละฐานะภาญาญวจโจตันสังกริยารูปเพียงเตมอจีมายั่วติโจติลิ้นยินดายนี้เนี่ยดิโลชื่อยะดิโลตันตระคยิแกตวายได้คําว่าแล้วเป็นฐานะติละภาวนาลูกขอได้ยั่วโจตันสังกริยานี้ มหาลุบานิยิกขาปิสงไคลงเจปโยติมโหลีผ่องนี้ดิโกติมโหลีบ่มายิกขานี่อปิสงติมี้ดอเป็นละคยีตวาเดกุ่นเดดิหาปิสิสงสงติมโหบ่ติมี้ดอมาตวายาดะโลตันตระคยีกะยีโกตวาณีเดปุคคุดิหาแลเป็นฐานะทีละภาวนาลุขอเดกุตุก้าวหมู่ดิโกติมี้ดอยั่วโจตันสังกริยารูปเพียง လောကပြီးတော့သွားပါလို့ဒီဒေသနာတော်ကဒီလိုပြောတာအဲ့တော့ဒီမှာဒါနကစပြောရင်ဒါနဆိုတာကိုရှာလို့ဖွေလို့ရတာတဲ့ဥစ္စာပစ္စည်းတွေကိုငမျောခြင်းတွတ်တူခြင်းမရှိဘဲနဲ့ဘုရားမြတ်စွာသာနာတော်မှာဒုရနဲ့ဘုရားသာနာလို့အာထုတော်မူကြတဲ့ယဟန်တံတွေယောဂီသူတော်စင်တို့ကိုလူတန်းနဲ့ဆိုတာ ဒါနတဲ့ဒါနကိုဘုန်းကြီးတို့အဘိဓမ္မာကြားများကပြောတော့အလောဘတဲ့ဒါနဆိုတဲ့နာမည်လေးကိုမသုံးမဲနဲ့အဘိဓမ္မာဒေသနာတော်နည်းအရပြောရင်ဒါနဆိုတာအလောဘဒါနဆိုတာဘာလဲလဲလောဘဆိုတာကလိုချင်တာအလောဘဆိုတာကမလိုချင်တာလိုချင်မှုမရှိဘူးကင်းနေတာလောဘကင်းနေဆိုအလောဘလို့ခေါ်တယ်လောဘကင်းတာဘာလဲဒါနတဲ့ဒါနဟာအလောဘလို့ခေါ်တယ် ဒီကောင်လောဘတိတ်ကြီးတယ်ဆိုရင်ပြောရတာနားလေတယ်ဗုဒ္ဓဘာသာလူမျိုးကလောဘကြီးတယ်ဆိုသိမခံနိုင်ဘူးဒီကောင်ဝိသမလောဘသမားကြီးပါကွာဆိုကိုနစ်နာတော့တာဒီကောင်လောဘကြီးတယ်ဒီကောင်လောဘကြီးတယ်ဒီဘုန်းကြီးလောဘကြီးတယ်လောဘကြီးတယ်ဆိုရင်သိမခံနိုင်ဘူးအလောဘတဲ့အလောဘဆိုတာဒါနကိုပြောတာအဲ့တော့ဘုန်းကြီးတို့လောကထဲမှာရှိနေတဲ့လူသားအားလုံးတို့ဟာ စိန်တွေရွှေတွေငွေတွေကြောက်တံပရမယာတွေအိုးအိမ်တိုက်တာတွေဒါတွေကိုဘုန်းကြီးတို့ပြေတာပေါင်းတော်ကောင်းလို့ရှာဖွေနေကြတယ်ဆိုတာလိုခြင်းလို့ရှာတာလားမလိုခြင်းမဲနဲ့ရှာနေတာလဲလိုခြင်းတာလောဘပဲလိုခြင်းတာပါတယ်လေအေးလောဘကိုနောက်တစ်မျိုးပြောလို့ရတယ်တဏှာတဲ့ရာခတဲ့နန္တီတဲ့တန်ရောစင်တဲ့လောဘရဲ့နောက်မှာနာမည်တွေကအမျိုးမျိုးပြောင်းပြီးတော့ခေါ်ထားတာတွေရှိတယ် အဲ့တော့လိုခြင်းတရားဝတ္ထုအာယုံကာမဂုဏ်တွေကိုလိုခြင်းလို့ရှာတယ်ရှာတော့အဲ့ဒါတွေကိုရရတော့တတ်မဲ့တယ်နှက်တဲ့တယ်
แต่แม้แต่เนี่ยแต่ตนาโลภไอ้ตนาโลภกูอาศัยคันมีတော့เลยเว้ยยาบีได้ลูกก็เลยยาบียาจีนถ่บีတော့ชาญได้จ้ะดิแกไอ้นี่โหลชาไปโหลยาล่ะมีสรแล้วเว้ยไอ้อะไรกูตะคันตั้งญาไปจาทุ่งจาปูจาตอกขาจาดิโหลลุจาได้ดิโหลลุดาหาแล้วเว้ยปุถุชนโดยตบาวะบาเว้ยเด้ปุถุชนไหนก็โลภสิดาเว้ยปุถุชนไหนมาโลภสิดาล่ะไม่สิกูล่ะ ชีเดตอดาบันเอาโลภชีดีเดตอดาบันบาชีเดตอดาบันหาโลภชีเดตอดาบันโลภไม่ชีบุโลไม่เปล่าเนี่ยตอดาบันกันเดชที่เนี่ยวุสิเกษาเตยานะป่าได้ไปดีล่ะตอดาบันมาโลภชีเดโทษาชีดีเดตอดาบันเลยใส่ซูเดตอดาบันเลยลุจีเนดูเลยตอดาบัดดิเมญญะปุญญังก็ไปท่าดากะเดชที่เนี่ยวุสิเกษาเตยานะป่าได้ไปท่าล่ะ ตถาบันมาโลภสิเดโทสะสิเดไอ้ตถาบันอเส้นโหเราไม่ยอกเตะเดปุรุษินสรโลภะโทสะก็รอชื่นนี่จะมาเว้ยตลอดเลยเว้ยตติปัญญาตระเตยะและไก่ท้าเดหลูริก็รอไปได้กูชาลุไปลงยาเดองค์สารพิธีริโกกูแลเมตตาออกซาตอกณีทายมิรอโลกะเยอโจตานารอจีเยอโจโก ตั้นနိုင်တယ်မြသူစွာနိုင်တယ်မြငွေအားလူအားတို့ချင်းသာသနာတော်ကိုလည်းချင်းမြောက်တယ်လောကကိုလည်းပဲသူတတ်နေတဲ့လောက်ရှောက်ရှောက်တယ်တဲ့အဲ့ဒီလိုလုံးနေတာကိုဘုန်းကြီးတို့စာပေများမှာဘာပြောတော့ဆိုအဲ့ဒါပါရမီကုသိုလ်စုနေတာတဲ့ဘာကုသိုလ်စုနေတာလဲ ไอ้นี่ปารมีกุตุสุณีเดปุคคุริโกตะแกอิงจုံลาลุษิญบ่งอีโตสาเปญมาลิตมะเทวะนักก้องนักญาติหาจิมณีบาวูเดเทวะระคันตุตัปปะราเทวะนักญะมาป้องโนติตัปปะราคากะเตระคันตุสร้างชอกตับบาเดโลกะอโจตาตนาโจโกส่องแยเนเดปุคคุริโกชาลุไปโลยะเดองค์สาปิสีริโก ကိုကြီးပဲမစမတော့ပဲနဲ့ဘုရားမြတ်စွာသံတော်တော်ထံယဟန်တန်ဃာတော်တွေသူတော်တိလရှင်းနေတဲ့ဝေငှပြီးတော့သာသုံးမဲ့ထောက်ပါမဲ့လူဒံမဲ့ဒါနတိလဘဝနာကုသိုလ်ကောင်းမှုတွေပြုနေတဲ့ပုဂ္ဂိုလ်တွေကိုလောကကြီးကိုစောင့်ရှောက်နေတဲ့လောကပါလနမင်းကြီးတွေတဲ့သာသနာတော်ကြီးကိုစောင့်ရှောက်နေကြတဲ့သာသနာတော်ဇောက်နမင်းကြီးတွေအဲ့ဒီလိုတမန်တော်ဝါနကောင်းနမြတ်တွေဟာ ပါရမီကုသိုလ်စုနေတဲ့ပုဂ္ဂိုလ်တွေတကယ်အရင်ကြုံလာရင်လက်ပိုက်ပြီးတော့ကြည့်မနေဘူးစောက်ရှောက်တယ်ချီမြောက်တတ်တယ်တဲ့ကုသိုလ်တွေတွေ့ဖက်ထားရင်ကောင်းကျိုးတွေကဇက်တိုက်ပေါ်လာပါတယ်လို့ဘုရားရှင်ကိုရောမြတ်ကကိုရောတိုင်းအလောင်းတော်ဘုရားကတွေ့ကြုံခဲ့ရတဲ့ဇက်တော်ကိုပြန်ဟောတာဇေတဝန်ကြောင်းမှာပဲကြောင်းမှာတယ်လေ အဲဒါကြောင့်ဒီတဏ္ဍာရောဟောတော့ဘုရားရှင်ကိုရောမြတ်စေတွင်ကြောင်းမှာတရင်၃နေစဉ်ကာလကဟောတော်မူတာဖြစ်ပါတယ်အဲ့တော့ဇေတဝန်ကြောင့်တရင်၃နေတော့ဓမ္မသဘင်တရားဝဲမှာခြေသားတို့ကုသိုလ်ပါရမီကိုရအောင်ယူထားကြကုသိုလ်ပါရမီရှိထားတဲ့ပုဂ္ဂိုလ်တွေအရေးကြုံလာရင်တမန်တော်ဝါနောက်ကောင်းနဲ့မြတ်တွေစောက်ရှောက်တယ်ဆိုတာငါဘုရားလက်တွေပဲဘယ်တော့ကတွေ့ခဲ့တာတော့ဆိုရင်ကိုရောရှင်မြတ်ဘ
Luni Bemelo, when we got Nedain, how they machi bude. Then it's how they win, how they no go out, Luyan Oma, Zabo, Zabo, and she did a pair, Oma. Nedain, when we got how they machi bude, Dabi Melo, do Luni Daga, Nedain, how they moody, how they moody, Luni, the Dodger Molo. Dabi, when a Venezuela, the lay, Siwa Osari, your Nela. Siwani, your Dwabi Melu, the Randia, your Lazaro, the Randia, Major. Then Yadoria, allow Bonima Giga, your head. Good thing, Kaye, Chilelo, no, Chile Bazanilla, go me, daughter Nate Houding, or Lunida, Joe Dogu, the Dada, Ramo Uno, now by my daddy, the meeting, and then Nate Houding, or you, Lunay, Benelomele, Joe, the Dwara, now by my daddy, meeting, double, double, below Lomele. ที่จะไปได้ลงเนาะ Diamine Kajado, Biore, Yadore, Alano, Yahula, Alano, Edima, Badami, Shepherd, Devoli, Dodo, Eda, the Need and Edegawa, Dado, the Mido, Madu Midazu, they have said, and Ayago, Wadana, Ayago, Danego, Chow Dengo, Luigi Pini, and Javi. I will see why you had the Jimmy, the Jasela. Hello, dear Diloji, to anime, so you see the Siva Osari, a column pio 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 mali, Edonaga, a duo lem of setching. Hello, did I need all of Mapsiku? See the Siva de Mapio came out. A lulem, Mapiali, oh, not Siva Twasame. Allow not the carbonaga, Midazu for me or time mail. Hello, Bione, Kaja, Yadoria, Alone, that is the meeting. I made that a body of a busy watch. I'm a sort of a Balungalo Male, Pedro Male, Bio Soro, Pialo no Giga, Babio Soro, a Siwash, I'm a so in Leve, Dodi Machalo, and a Danish Halding Yama, Mobu. Hello, do one up, Bomido, Kore, Yama, Kokudan, Yawa, Mua, Toto, a Chumia, she did look. Not the name of the Tedishi, Danjari. Ero Duana Bomima Duavido Gombi City Diga Denoa Poma Duaya Hua B C D Bian Dena Erido Yawele Lobe Gwane do now bangar or chow dango no sepido Ludhaba Duana Bomigo Benga Dwabolo Sophia De Lono Neka Bonaga Pure Kajaro The Ni de Ne Dadi the Midi Alumina Piatwaja ဘာဖြစ်လို့လုံးဆိုလို့ရှိရင်သူဝနာဘုံမိအရဆိုတာဘုန်းကြီးတို့ပြေးတိုက်ပင်လဲခကြီးကိုဖျက်ရမှာဘာခကြီးကိုဖျက်ရမှာပင်လဲခကြီးကိုဖျက်တော့ရမယ်အရဒေတာဖြစ်တယ်အလုံးကမသွားသေးခြင်းမူအဲ့ဒီခကြီးကိုအဖေရဲ့စီးဝါဒီမှာလဲရှာရတာပဲသူဝနာဘုံမိဆိုတာအဝေးကြီးပင်လဲကြီးကိုဖျက်ရမှာ အဖေမတော်များသင်းမောပေါ်တခုခုဖြစ်ရင်ပင်လဲတဲ့တခုခုဖြစ်ရင်ဘယ်နဲ့လုံးမလဲဒါတို့သမီးတို့ယင်ကြိုးရကြီးရဲ့ဝိုင်းတားကြရောဘုန်းကြီးတို့ဘုရားလောင်းတော်သင်္ခါပုံနာကြီးကိုဒါတဲ့အခါကျတော့ဘုရားလောင်းတော်ကြီးကပြောတယ်ဘာမှမစိုးရိမ်နဲ့ငါတယောက်တည်းသွားမှာမဟုတ်ဘူးဒီလိုပဲသူများတွေလည်းသွားနေတာပဲဒီအရဒေတာဆိုတာနိုင်ငံရေးအခြားတိုင်းတစ်ပါးဒီလိုပဲကိုကူးသန်းရောက်ဝင်မှုဆိုတာသွားနေ
ဘာလို့ဘို့လို့ခྱི་ထွက်သွားတာတော့ဆိုလို့ရှိရင်စီးပွားရှာဖို့လို့ဘာလို့ဘို့ခྱི་ထွက်သွားတာလဲအဲ့ဒီစီးပွားဘာလို့ဘို့ရှာတာတော့ဆိုရင်လူဖို့လို့အဲ့ဒီစီးပွားဘာလို့ဘို့ရှာလဲတရားပညာရှိတဲ့လူတွေဟာတဲ့စီးပွားရှာတဲ့နေရာမှာငါမိသားစုအတွက်ပဲဆိုတဲ့ရည်ရွယ်ချက်တစ်ခုတည်းမဟုတ်ဘူး အများအတွက်ပါဆိုတဲ့ရည်ရွယ်ချက်လည်းပါတယ်တဲ့ဒါကြောင့်မို့လို့သရတရားဥဆောင်တဲ့လုပ်ငန်းတိုင်းမှာအဲ့ဒီလူတွေရဲ့စီးပွားရှာဖို့ကိုကြည့်လို့ရှိရင်စိတ်ရောကိုယ်ရောတွတ်တွတ်လဲလဲထထမြဲမြဲကက်တကြွကြွရှိတယ်အဲ့ဒါဘုန်းကြီးတို့သရတရားရှိတဲ့ပုဂ္ဂိုလ်တွေရဲ့စီးပွားရှာတာမိသားစုတစုတည်းစားဖို့လို့အတွက်ဥထိပ်ပန်စင်ပြီးတော့ရှာတာပေါ့ ဗျာမြတ်စွာသာနာတော်မှာဌာနေတဲ့ယဟန်သာမဏေသူတော်သီလရှင်နည်းနဲ့လဲဝေစားမယ်ဆိုတဲ့ဒီစိတ်ဓာတ်ဟာအဲ့ဒါတရားတရားအဲ့ဒါပါတရားလဲအဲ့ဒီတရားတရားနဲ့စီးပွားရှာတဲ့ပုဂ္ဂိုလ်ဟာတဲ့သူ့ရဲ့ရုပ်လက္ခဏာအင်္ဂါကိုကြည့်တယ်အမတန်တွတ်တွတ်လဲလဲထက်ထက်မြဲမြဲရွှေရွှေလန်းလန်းရှိတယ်တဲ့အဲ့ဒါလေးဘုန်းကြီးတို့မြေတာပေါင်းတော်တော်ကောင်းတို့ဆိုကြည်စားမှာတရားရှင်လန်းလှ
kudo lokulu siwa twasha lare. Phaya law no ji tin kha pon na. Dharan tiyan ka ti thet lon a ji de di ni bu pon bu te bu de dan ko thi le saung mi do kha tong ne ta ka thwat la la. Di patana tin mo sait ko yauk bu do do la ya bon ya de. Eddie Lani, that do the Nadiane do, or the Vegara Pure Biore, that do got a two say them, and that you are 8 meters to the Lunina. Eddie Lo the Nadia, she a book would go look at him and love by me or Jim and he would it. Be under the Google, John Dreamer, so you live a Cuny Pam, Bobby, and Bogodiha, do a Lolo, Bola that day, a good thing up on Nadi, Tola de Kayima, under the Tria Lame Surago. พระยาล้องน่ะติงขะปุญนาพระยาล้องน่ะติงขะปุญนาเบี้ยอันเดเดด้วยมั้ยสรว่ากูตุโกไดไม่ติดผู้เบี้ยได้ดาใบเมลุพระยาล้องน่ะจีติงขะปุญนาอันเดเดด้วยมากูบะสู่ก็ติตะรงสรุษิงกันนามารณะต้องมาตะเด็นต้องนี่แหละเปติกะพุทธะก็ติดออกหมู่เด้ เปลี่ยนเลยขยี้มาตุ้ยจုံย่าแม้เบี้ยอันเดเดก็เปลี่ยนเลยเด้มาตุ้ยมาเบเด้มาตุ้ยมาเด้เลยเอ้เปลี่ยนเลยเด้มาตุ้ยเด้เบี้ยอันเดเดก็ตุ้ยก้าวหมู่ตุ้ยเสรณาก็เว้ตุ้ยก็กระเด็นနိုင်เลยแม้กูตุ้ยก้าวหมู่ยาบาสิโซเรจีเว้เจ้เนี่ยไอ้นี่กานาวรณะตองมาตะเด็นต้องนี่เด้ปิเสกบุทธะก็เปยไตก้าวเงยันขยี้ก็หนีพี่รอจั่วรอมูล่ะ จ่าดอมูลาတော့သင်္ခပုံနာကြီးနာရောက်တော့ကောင်းငင်ကနေပြီးတော့အောက်ကိုဆင်းအောက်ကိုဆင်းပြီးတော့နေပူတဲပူတဲမှာဖဏမပါခီးမပါပဲနဲ့မျက်စိကဗုဒ္ဓကကြွတော်မူလာတာအဲ့တော့ဖဏစီခီးဆောင်ပြီးတော့သွားဗုဒ္ဓဖဏမပါပဲနဲ့ကြွတော်မူလာတာကိုတွေ့တော့ ဘုန်းကြီးတို့ဘုရားလောင်းတော်ကြီးသင်္ခပုံနာသူစီးထားတဲ့ဖဏကိုဘာလို့လဲမသိတာကြီးအေးဖဏကိုချွတ်လိုက်တယ်တဲ့ဖဏကိုချွတ်ပြီးတော့သူစိတ်တဲ့ဘယ်လိုဖြစ်လဲငါအဖို့တော့ကောင်းမှုဆိုတဲ့မျိုးစစ်စိုက်ပျိုးကျဲချဖို့လို့တော့ကြုံပြီတရားတရားရှိတဲ့ပုဂ္ဂိုလ်များကြတော့လဲသူ့အတူအလိုလိုကိုတခါတဲ့ကုသိုလ်လုပ်ဖို့နေရာကတန်းတွေ့တာလေယံမြေကောင်းတဲ့ဘွယ်ဖြစ်တဲ့အလှူကံကိုတွေ့ရပ
อะตะเบ้เนี่ยจ้องล่ะได้คาจ้ะတော့เต็มบ่บ่มาปาล่ะได้ทีเลยတွေကဟိုပြည့်ဒီပြည့်เนี่ยสุญญาป่วนနေတာอะตะเบ้ဒေวะใช้ပြီးဟိုအဲ့ဒီလိုရောက်ရဲ့ခတ်နေတဲ့အချိန်မှာဘုန်းကြီးတို့ဘုရားလောင်းတော့သင်္ခဘုံနာကညီတော့အာနန္ဒအလောင်းဖြစ်တဲ့သူတပည့်ကိုပြောတယ်ငါတပည့်အခုချိန်ရောက်มาတော့ဘာမှသွေးပြည့်မနေနဲ့တော့စားစရာရှိတာဝါအောင်တာစားငါလည်းဝါစားမှာပဲ ပြီးလို့ရှိရင်မင်းတကူလုံးဟောဒီထောပစီတွေကိုလိမ့်ငါလည်းလိမ့်ပါပဲလိမ့်ပြီးလို့ရှိရင်ငါလုံးတလို့မင်းလိုက်လို့လို့ညီတော်အနန္ဒာအလောင်းသူတပည့်ကိုသူမှာကြစားရရှိကြတွေစဟိုမှသူများတွေကတော့သင်မောပြက်တယ်ဆိုတော့သေမှာဆိုတော့ဟိုပြေးဒီပြေးမစားနိုင်ဘူးဘုရားလောင်းတော်ကြီးနဲ့ညီတော်အနန္ဒတော်ကတော့အဝစားတာပဲစားလို့ပြီးတဲ့ခါကျတော့ခန္ဓာကိုယ်မှာတခါတည်းထောပစီတွေလိမ့်ပြီးတော့ဆရာတပည့်နဲ့လင်
ငါဆရာတယောက်ထဲသကားပြောနေပါလားမစားဘူးလို့လည်းကောင်းခါတယ်ဥပုသ်ဆောင်တယ်လို့လည်းပြောနေတယ်ငါဆရာတော့တေဘေးကိုတွေးကြောက်ပြီးတော့ခရောင်ချောက်ရှားနဲ့တယောက်ထဲဘာတွေသကားပြောနေလဲမသိဘူးယူမြယူသွားပြီလားမသိဘူးဆိုပြီးတော့ဆရာတယောက်ထဲဘာတွေပြောနေတာလဲတေးရမယ်ဘေးကိုကြောက်လို့လားဆရာပဲအစောတုန်းကတော့ပြောပြီးတော့တန်တရာဘေးကဘာဖြစ်တယ်ညာဖြစ်တယ်နဲ့ဆရာကြောက်မနေပါနဲ့အနန္တအလောင်းကတကသူ့ဆရာ
ชาวบ้านก็ตัวลูกชิ้นเนี่ยตัวเสนาชีเราได้แล้วคนละ2,000 ต่อละกองนาเลยเออตะนี้กูตะตองบัวเว้ยไอ้มากองเช่าอ๋อเนาะตะติ้งกล้วยส่วนช่างง่ายเลยเราเชียร์กูเองมีตาดูดกองสารใช่ไหมที่มาตะนี้เด็กกูตะติ้งกล้วยกองขันกูมีตาดูช่างง่ายเนี่ยสามหมากูช่วยดันชิดาวีดอกนัดดูจ้าอ่ะอ่างงูตัวนี้ดีใจไหมชาวบ้านเนี่ยดีใจไหมตะนี้เด็กมันติ้งชีวีดอกดูได้กูดูกองหมด มีดาดูซ้ําเลยโซโลชิงล้านเนี่ยฉีบี้တော့ซ้าလို့ရဒီမှာတနေ့တည်းနဲ့ဒီကုသိုလ်အဆုပုံကြီးလာလောက်တာအဲ့တော့ဒီနေရာမှာပြောချင်တာကကိုမိသားစုချမ်းသာရေးကိုမတွေးဘဲနဲ့မြတ်စွာဘုရားသာသနာတော်မှာဒုရနဲ့ဘုရားသာနာလို့အားထုတ်တော်မူကြတဲ့ယဟန်သာမေရောဂီသူတော်စင်တို့ရဲ့ကိုစိတ်နှစ်ပါးချမ်းသာရေးကိုတော့တွေးပြီးတော့လူတန်းခဲ့တဲ့ဒါနအကျိုးဆက်ခါ กุตุตวยแผ่ก้องโจเสร็จกุตุก็ตวยแผ่ท่าล่ะบากูตวยแผ่ท่าล่ะแหละเอ้ยมิตรสาสุก็ตวยแผ่ท่าลงชื่อเอ้อล่ะไม่รู้ผิดหรอกถ้างามมิตรสาสุอวยที่ตะไถ้งไว้ซะโลชื่อเองอเนกสงช่วยซวยบะลောက်ตาลุลุยะมั้ยอ๋อเดี๋ยวช่วยแผ่ก็แหล่ตวยแหล่ตวยลุยะล่ะมั้ยดาบ่รู้ชื่อแล้วเฮ็ดแจ้ซ้ามาตัวตะนี้กูตะก้องโบเฉ็ดลงชื่อเองจะตาเฮี้ยนตะမျိုးยามมั้ยวะตาเฮี้ยนตะမျိုးยามมั้ยบากะตะမျိုးยามมั้ย
Siva Ozadora, attention, Shaloya Vare, the Jambolo Nadami, the Dingago, Kemeso Eleve, leaders in a private way, down off. Tenga Bonai, the Gago, Manimikala, Nadamiga, along with the watch out, what it is. Loba Tana, Tamachem Machine, Tenga Bonai, Seta Guleve, Nadamiga, along with Lizadore. Dane Chetime, Yerana Konabane, Pilot Tade, Litemo, the Zingo Pazelai Bade, Eddie Litemo, Alaya, Shi Udaba, and Ali Udaba, Asauka, Tanaya, she did. Lay and Dinga, Baramiane, Lotara, Joriga, Shi, Jung, Wiju, Yoga, Wibiadi, and Capito Pilot Tara, Towaro, Tamaru, Gogaro, Shi, in the Kara Pilot Bilai. พญาล้องน้อเนี่ยญีรอนันตอลองในหยอกเสียตะเว่ในหยอกล้องโหยรณาลีบ่มาติมี้ดบ่ยดไปได้นี่จิ้มเหมอลีนี่ปีโกมณีเมฆลานัตตมีกะเอ้าตะโกเนี่ยตะคาละหยอกอ๋องโปดมอลีนี่ปียาวเดคาจ่าတော့มณีเมฆลานัตตมีกะติงคะปุญนาเยไอ้ลงปีช่วยงวยองค์ษาเยรณาดิพันธุ์เป้แกပြီးတော့ตะมุฒตะราโกเปลี่ยนละแก အဲ့တော့အလောင်းတော်သင်္ခဘုံသားလည်းပဲဟာအဲ့ဒီမှာအိမ်မော်လဲဝယ်လဲဝယ်လဲကွာဖီးကြီးပြန်လာပြီဖီးကြီးပြန်လာပြီပုံနေမှာကြီးကလည်းဟာသင်္ခဘုံသားကြီးပြန်လာပြီပြန်လာပြီနဲ့ဆင်းကြိုးတယ်အိမ်မော်လဲတယ်လဲတယ်လဲကောတိန်လုံးတခါနဲ့စိတ်ရွှေမွေးကြောက်တာဗရမများတွေအကုန်လုံးပြီးမိသားစုတွေအကုန်လုံးအံ့ဩကြတာဘယ်လိုဖြစ်တယ်လဲပြောပါဩပင်လဲထဲမှာဒီလိုဒီလိုဖြစ်တယ်ဗောအထာရေးကဘယ်ကရ
สีบวาชาราหลุโบปาสีบวาชาราหลุโบปาพุทธภาษาพุทธภาษาหลุโมมาสีบวาชาราหลุโบปาสีบวาชาราหลุโบปาติงคะปุญนะติงคะปุญนะตถาคะทุชะอันเสยาติงคะปุญนะ ทุชะอันเสยสีวาจายาโสเฉิงคาหลุราไม่เป็ดบาสีวาจายาโสเฉิงคาหลุราไม่เป็ดบาตุเสรณะตุตัจจา Mandwa Jupira Tu Sirena Tu Dada Mandwa Jupira Demo Pyaya Tu Chinka Mikhala Kayara Demo Pyaya Tu Chinka Mikhala Kayara Kudo Dwepe Kaunyo Se Homye Jitana Kudo Dwepe Kaunyo Se Homye Jitana Jitana Ro Sato Paune Khajaro Poyiro Piyalao No Jiri Tengha Bouna Tuye Dwepe Yedi Ananda Nido anana pshito muvare Mani mekala natami di Aupalon te maji pshibare Lo sadekan sadogo Samodane di Kaunga matwe pao Yudomulai babe Dari